ຕອນເຊົ້ານີ້ຮູ້ບໍ່ໜາວເທົ່າໃດພີ່ນ້ອງ 15 ອົງສາມື້ນີ້. ມື້ຄືນເຈົ້າຢາກແຂງພຸ້ນແຫຼະ ໄປບຸນພີ່ນ້ອງ ຂະໜາດນັ່ງຢູ່ໃນເຮືອນກໍຈົນຢູ່ບໍ່ໄດ້. ມື້ນີ້ໄດ້ກະຕ່າໜ່ວຍໜຶ່ງພີ່ນ້ອງເນາະ. ສະບາຍດີເດີພີ່ນ້ອງຈ້າ ຍິນດີຕ້ອນຮັບເຂົ້າສູ່ຊ່ອງຂາວລອຍເດີພີ່ນ້ອງ. ມື້ນີ້ມາແຕ່ເຊົ້າເດ້ ມື້ນີ້ຊິພາມາເກັບໝາກກອກພີ່ນ້ອງ ເມືອໃສ່ຕູ້ໄວ້ເນາະ. ຊ່ວງນີ້ໝາກກອກກຳລັງຫຼົ່ນຫຼາຍເນາະ. ໂອ້ຍ ນີ້ຮອດແລ້ວຕົ້ນໝາກກອກ. ໄປ ໄປພີ່ນ້ອງ ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ເມື່ອວານນີ້ບອຍມາເກັບຜູ້ດຽວ ສະລອຍເຫັນຖືກໃຈເດ້ນະ ເຮີ້ຍ ໃນຫົນທາງນະ ມັນຕົກນະ ສອງໝາກນະ. ເບິ່ງແດ່ ເຫັນບໍ່ພີ່ນ້ອງ ມັນຄືໝາກກອກເດ້ນະ ດົກຂະໜາດເນາະ. ບອຍມາວານນີ້ເຫັນຍັງສະອອນມາແວ່ ດົກແຮງ ກຳລັງປົ່ງດອກຢູ່ເດ້ຫະ. ບໍ່ແມ່ນປົ່ງໃບ ປົ່ງດອກຄືຜັກກະເດົາ. ເບິ່ງແນ່ ຕ່ຳໆນີ້ນະ ບໍ່ໄດ້ເອົາໄມ້ມາ. ເອົາ ງົວກິນເບິດແລ້ວບໍ່? ຮະ? ຮະ? ແມ່ນບໍ່ຈັກ ບໍ່ວ່າໃຫ້ງົວກິນ ຄົນມາເກັບ. ຈັກເດ ເຈົ້າວ່າຄົນມາເກັບອະຈະ. ໂອ້ ບໍ່ໄດ້ມີເດ້. ວານເຂົາມາເກັບນັ້ນແຫຼະ ໄດ້ບັກຫຼາຍຊ້ຳ. ແມ່ນເນາະ. ເດ້ ນີ້ມັນຫຼົ່ນນີ້ ນີ້ເນາະ. ຫຼືວ່າມັນຫຼົ່ນຫຼາຍບໍ່? ນີ້ເດ້ພີ່ນ້ອງ ຈັກເດ້ ຄືເຫັນຮອຍຕີນ ຮອຍຕີນໃຜ. ໂອ້ ເຂົາມາເກັບກ່ອນ ເຂົາມາເກັບໄປຂາຍໄປຈັກພີ່ນ້ອງ. ເມື່ອວານນີ້ຕອນແລງນະ ເບົາອອດມັນຫຼົ່ນເນາະ. ເຮົາຕ້ອງຂຶ້ນໄປຊັ້ນເອົາ ເຮົາຕ້ອງໄປຊັ້ນເອົາ ຫຼືວ່າແນວໃດ? ໂອ້ຍເນາະ ວ່າຊິມາເກັບກອກຄືນ ຄວາມຄິດຂອງຂ້ອຍ ນີ້ເດ້ໜ່ອຍໜຶ່ງ. ເນົ່າ. ຕົ້ນມະກອກມັນພໍຢູ່ບໍ່? ບໍ່ພໍດອກ ແຕ່ວ່າເຮົາຂຶ້ນງ່າບໍ່ໄດ້ດອກ. ໄມ້ຄ້ອນເດ້ ຢູ່ ຟາດເອົານີ້ ໄມ້ຄ້ອນດຶງເອົາກໍໄດ້. ມີຄົນມາເກັບຂ້ອຍວ່າ. ມີຄົນມາເກັບ ເຂົາເຈົ້າເກັບໄປຂາຍ. ເຂົາເຈົ້າຂາຍຫົກໜ່ວຍ 20 ບາດ 10 ບາດ. ນີ້ ມັນຫຼົ່ນແບບນີ້ນະພີ່ນ້ອງ. ຮາກເນົ່າ ອັນນີ້ມັນຫຼົ່ນຮາກເນົ່ານີ້. ມາກໍເອົາບໍ່ໄດ້ ຂຶ້ນໄດ້. ເບິ່ງ ຊິຂຶ້ນໄປເອົາແຖວງານີ້ເນາະ. ໂອ້ໂຫ ຄັນມີໄມ້ຍັງວ່າສັ່ນໆໆ. ໃສ່ລຸ້ນຟາດເອົາເລີຍພີ່ນ້ອງເອີຍ. ຂຶ້ນກໍຂຶ້ນບໍ່ໄດ້. ມັນສູງໂພດ ມັນບໍ່ມີງ່າຂຶ້ນ. ລຳມັນໃຫຍ່ ເອົາມາບົ່ມເອົາ ຈະໄດ້. ມັນກໍຢາກສຸກແລ້ວນີ້ນະ ຮະ ມືຟາດໜ້ອຍດຽວມັນກໍຫຼົ່ນແລ້ວ ຮະ. ໂອ້ ໄດ້ຕົກເຂົ້າປ່າບໍ່? ຫາເກັບເອົາ. ໂອ້ໂຫ ເຮັດ ເອີ ເອີ ເຮັດ ເອີ ດົກຂະໜາດພີ່ນ້ອງເອີຍ. ມັນຫາກະເລີ່ມສຸກນະຕົ້ນນີ້ ຫຼັງຂ້ອຍເກັບມື້ວານເບິ່ງ ມັນຫາກະເລີ່ມສຸກ ຢູ່ເທິງໆ ພຸ້ນ. ວ້າ ພີ່ນ້ອງ ເປັນງ່າເປັນງ່າຢູ່ພຸ້ນ ສະອອນເນາະ. ຟາດມາຕົກໃສ່ໜ້າຜາກເຈົ້າຂອງ. ຊູໜ້ອຍໜຶ່ງມັນກໍລົງແລ້ວ ມັນ ເດ້ ໃຫ້ໃນເທິງຫົວນີ້ ບໍ່ເທິງບໍ່? ແປະ ອື້ ອື້. ລັງເປັນດອກ. ໂອ້ ເອົ້າ ບໍ່ເຖິງແລ້ວ ສູງພີ່ນ້ອງ ອັນນີ້ໜ້າທາງມັນສູງ ກໍເລີຍແບບພາດເຖິງແຕ່ໃນນີ້ ມັນເຫຼືອຢູ່ທີ່ເທິງ ຫຼາຍເຕີບເລີຍ. ສ່ຳຊິເກັບນະ ໄດ້ເກັບຄູ່ມື້ເລີຍລະພີ່ນ້ອງ ແບບນີ້ ເພາະວ່າມັນເລີ່ມສຸກໄປ. ມາເກັບ ມາເກັບພີ່ນ້ອງ ມັນຕົກລົງໄປໃນຊ່ອງ. ໝາກມັນດຳພີ່ນ້ອງ ມັນຢູ່ໃນຫ້ວຍ ຢູ່ໃນອັນນີ້ນະ ເນາະ. ເອີ ບໍ່ຄືໃນທົ່ງນາ ທົ່ງນາມັນຊິໝາກເຫຼືອງ. ມັນຢາກເປັນສີແຫຼ້ ອັນນີ້ຫາກະພາດຕົກລົງມາໄດ້ ແຕ່ວ່າເປັນສີນີ້ຂອງມັນເນາະ. ໝາກກອກກັບໜ່ວຍບໍ່ໃຫຍ່ ໃນທົ່ງນາໜ່ວຍໃຫຍ່ເດ້ ເນື້ອຫຼາຍ. ມັນຫາກຫາຍາກແລ້ວ. ໃຜກໍເອົາໄປຂາຍເນາະ. ນີ້ເດ້ນີ້ ກັບຕົ້ນໃນນາສາວລອຍນັ້ນກໍບໍ່ເປັນພີ່ນ້ອງ. ເກັບມາ. ແຕ່ເກົ່າເຮົາໄປເກັບຢູ່ໃນອັນນາສາວລອຍເນາະ ມັນກອງກັນຢູ່ນີ້. ມັນຕົກເຂົ້າໄປທາງໃນ ດຽວຂ້ອຍຊິເຂົ້າໄປເບິ່ງ. ນີ້ເຫັນບໍ່? ມັນຕົກໃໝ່ໆ ມັນເປັນສີ ໜ່ວຍດຳໆ ເຂົ້າປ່າເບິດ. ຈະມາເຂົ້າທາງໃດ? ບໍ່ມີໃຜມາຫາກົ້ນກົບເນາະເຮີ້ຍ. ຂ້ອຍເປັນຕາກົບເຂົ້າເບົ້າມື້ນີ້. ເຮີ້ຍ ເຂົາມີເລີຍ. ກົບເຂົ້າຮູຫຼືກົບເຂົ້າເບົ້າ? ວານ ດົນຫຼາຍອີ່ຫຼີວານ ນີ້ ແນມບໍ່ຢາກເຫັນເລີຍພີ່ນ້ອງເອີຍ. ມັນແນມບໍ່ຢາກເຫັນ ມັນເປັນສີນີ້ແຫຼະ ມັນເຂົ້າກັບໃບຫຍ້ານີ້. ປາດນ້ຳຕົກແຮງໄກ. ຂ້ອຍເຫັນມັນພົ່ງໄປພຸ້ນເຂົ້າໃນ. ເສຍດາຍເດ້ ຄົນມາເກັບກ່ອນ ອຸດສ່າຂັບລົດມາຕັ້ງໄກ. ເອົາໄປບົ່ມເອົາ ໜ້າຈະສຸກສອງສາມມື້ພຸ້ນແຫຼະ. ເດ້ໃນຕີນ ເດ້ ລ້າງໄວ້. ນີ້ ຂ້າງໃນຕົກມາ ນັ້ນໆໆ ເອີ ທາງໜ້າພຸ້ນເຮີ້ຍ ພຸ້ນ ທາງໜ້າ ເອີ ນັ້ນແຫຼະ ບໍ່ເຫັນບໍ່? ອັນນັ້ນ ນັ້ນ ມັນຫາກະຕົກ ເມື່ອກີ້ຂ້ອຍພາດ ໃນໃສ? ໂອ້ ດຳຄືເຫຼືອຢູ່ ນີ້ໄງໜ່ວຍໜຶ່ງ. ມັນດຳໆເລີຍ ໝາກມັນນີ້. ມາຫາກົ້ນກົບ ຄືຊິມີກົບເຂົ້າເບົ້າ. ນີ້ ໃຫຍ່ເນາະ. ເກັບໄປເກັບມາກໍຍັງເຫັນຢູ່ນະ. ນີ້ ຈອດສະພາບແບບມັນລົງປ່າເບິດ. ຕົກໜອງ. ພໍເຮົາມາລ້າງມັນກໍຂາວຢູ່ເດ້. ມັນຊິເປັນຫຍັງມັນກໍຕົກ. ເດ້ ມັນກໍສີມັນນັ້ນຊິ ພັດເອົາ. ນີ້ ເກືອບເຄິ່ງກະຕ່ານີ້ຈ້າ. ນີ້ຄືໝາກກອກຂອງເຮົາພີ່ນ້ອງ ຫຼາຍເຕີບຢູ່. ມັນເຂົາເກັບກ່ອນ ເຂົາວ່າເຕັມ. ມີຄົນມາເກັບໄປກ່ອນພີ່ນ້ອງ ເຂົາກໍມາເກັບແຕ່ເຊົ້າຄືກັນແຫຼະ ເຂົາກໍແບບວ່າຢ້ານຄົນມາເນາະ ບ້ານໃກ້ເຂົາເຈົ້າ ງົວມາກິນເບິດ ມາຊ່ວຍ. ງົວມັນກໍມັກມາເກາະເລີຍ. ສະຫຼຸບກໍຄືໄດ້ເຄິ່ງກະຕ່າພີ່ນ້ອງ. ຄັນແມ່ນຂ້ອຍຖືເຊືອກມານີ້ຂ້ອຍຂຶ້ນໄດ້ເດ້ ມີຕະປູດ ເຂົາເອົາມາລາມານຳ ຂຶ້ນໄດ້ພີ່ນ້ອງນະ. ດຽວມັນມີບ່ອນຂຶ້ນຢູ່ ແຕ່ວ່າຂ້ອຍນະ ຂ້ອຍອ້ວນ ຂ້ອຍບໍ່ໄດ້ຂຶ້ນຫຼາຍປີແລ້ວ ຂ້ອຍຂຶ້ນບໍ່ຄ່ອຍເກັ່ງຕົ້ນໄມ້. ເອົາມາລາມາ ລາວຂຶ້ນໄດ້ຕ່ຳໆ. ຕ້ອງໃສ່ສົ້ງອັນນັ້ນມາ ມາຕັ້ງໃຈມາຂຶ້ນ ຍາມກາງເວັນໃສ່ສົ້ງຂາສັ້ນຂຶ້ນໄດ້ຢູ່ ຄັນສົ້ງຂາຍາວນີ້ຂຶ້ນຍາກ ມັນສູງ. ເດ້ ເຄິ່ງກະຕ່າເລີຍ. ມື້ໜ້າຈັ່ງມາຂຶ້ນເອົາ ຮອບໜ້າ ໃສ່ສົ້ງຂາສັ້ນມາ. ຂ້ອຍຂຶ້ນໄດ້ຢູ່ ຄັນໃສ່ສົ້ງຂາສັ້ນ ຂ້ອຍກອດ ບໍ່ໄດ້ ກອດຕົ້ນຂຶ້ນແລ້ວ ເຂົາໃສ່ສົ້ງຂາສັ້ນ. ພາເກັບໝາກກອກມາໃສ່ຕູ້ໄວ້ພີ່ນ້ອງ ໄວ້ກິນຍາມມັນບໍ່ມີ. ແຕ່ວ່າຊອຍເມືອມັກເຮັດໃສ່ແຈ່ວໃສ່ຫຍັງ ສ່ວນຫຼາຍເນາະ ໃສ່ລາບກໍແຊບ. ທີ່ມັນເຂົ້າກັນກໍເຮັດແຈ່ວກັບໃສ່ລາບ ໃສ່ລາບຊີ້ນເນາະ ຕຳບັກຫຸ່ງເນາະ. ຄລິບນີ້ຊິຂໍເກັບພາບບັນຍາກາດໄວ້ສ່ຳນີ້ເດີພີ່ນ້ອງ ພໍ້ກັນຄລິບໜ້າເນາະ. ສະບາຍດີ ສະບາຍດີ.